နရိန္ဒြရေဒီယို အစီအစဉ်ကနေ ကြိုဆိုလိုက်ပါရေ။ ဒေနေ့ 2025 ခုနှစ် နိုဝင်ဘာလ 10 ရက်နေ့ တောလာနီ ညဇဖာ 8 နာရီအချိန်မှာ နရိန္ဒြရခိုင်သတင်းဌာနက နောက်ဆုံးရရှိထားရေ သတင်းတိကို အကျွဲမဲနော်ခင်က တာဝန်ယူတင်ဆက်ပီးလောက် ဖိုက်ပါရေ။ ဒေနေ့မှာ နားစွင့်ကြရဖို့ သတင်းတိကတော့ခါ ဗိုလ်ချုပ်ထွန်းမြတ်နိုင် မွေးနေ့အထိမ်းအမှတ်ဖိုက် နောက်ထပ် မြို ခမီ မွတ်စလင်နှင့် ရခိုင်လူမျိုး အရပ်သား 16 ယောက်ကို AA က လွတ်ငြိမ်းခွင့်ပြုထားရေ ဆိုရေသတင်း၊ ကျောက်ဖြူမှာ AA နှင့် စစ်တပ်ရို့ နှစ်ရက်ဆက်တိုက် တိုက်ပွဲ ပြင်းပြင်းထန်ထန် ဖြစ်ပွားပြီးရေနောက် စစ်တပ်စစ်ကြောင်း ပြိုကွဲပနာ ဖရိုဖရဲ ပြန်ကွဲလာဟာရေ ဆိုရေသတင်းနှင့် ပုဏ္ဏားကျွန်းမြို့ တရုတ်ရွာ ဗုံးကြဲခံရမှုဖြစ်စဉ်အတွင်းက ဒဏ်ရာပြင်းထန်ရေ အမျိုးသမီးတစ်ယောက် ထပ်လို့သေဆုံးခရေ ဆိုရေသတင်း အပါအဝင် တခြားစိတ်ဝင်စားဖို့ကောင်းရေ သတင်းတိကို နားစွင့်ကြရဖို့ ဖိုက်ပါရေ။ အာရက္ခတပ်တော် AA ၏ တပ်မှူးချုပ် ဗိုလ်ချုပ်ထွန်းမြတ်နိုင် မွေးနေ့အထိမ်းအမှတ်အဖိုက် ပြစ်ဒဏ်ကျ ထိန်းသိမ်းခံ အရပ်သား နောက်ထပ် 16 ယောက်ကို AA က လွတ်ငြိမ်းခွင့်ပြုလိုက်တယ်လို့ သိရပါရေ။ ပြစ်ဒဏ်ကျ ထိန်းသိမ်းခံထားရရေ မြောက်ဦးမြို့နယ်က ကိုးယောက်၊ ကျောက်တော်မြို့နယ်က ခြောက်ယောက်နှင့် စစ်တွေမြို့နယ်က တစ်ယောက် စုစုပေါင်း 16 ယောက်ကို နိုဝင်ဘာလ 9 ရက်နေ့မှာ ကျရောက်ခရေ AA တပ်မှူးချုပ် ဗိုလ်ချုပ်ထွန်းမြတ်နိုင်၏ 47 နှစ်မြောက် မွေးနေ့အထိမ်းအမှတ်အဖိုက် ယနေ့ကခါ AA က မိသားစုဝင်တိပါးကို ပြန်လို့အပ်နှံပနာ လွှတ်ပီးခစွာ ဖိုက်တယ်လို့ APN သတင်းမှာ ဖော်ပြထားပါရေ။ လွတ်ငြိမ်းခွင့်ရလာဟာရေ လူတိအထဲမှာ မြို ခမီ မွတ်စလင်နှင့် ရခိုင်လူမျိုးတိလည်း ပါဝင်ရေလို့ သိရပါရေ။ ပြစ်ဒဏ်နည်းရေ ပြစ်မှု အထူးသဖြင့် ရာဇဝတ်မှု ကျူးလွန်ထားရေ လူတိအထဲက ပြန်လွှတ်ပီးလို့ရရေ လူတိကို ပြန်လို့လွှတ်ပီးလိုက်စွာ ဖိုက်တယ်လို့ ဆိုပါရေ။ ယနေ့မှာပျဉ် 2024 ခုနှစ် တိုက်ပွဲကာလအတွင်း အကြမ်းဖက်စစ်တပ်အပါအဝင် ARSA RSO စရေ အကြမ်းဖက်အဖွဲ့အစည်းတိနှင့် ဆက်စပ်ပတ်သက်ပနာ ပြစ်ဒဏ်ကျခံနေရရေ မွတ်စလင်တိနှင့် ဖမ်းဆီးထိန်းသိမ်းခံထားရရေ မွတ်စလင်တိအထဲက လွှတ်ပီးလို့ရရေ မွတ်စလင် စုစုပေါင်း 82 ယောက်ကိုလည်း ဗိုလ်ချုပ်ထွန်းမြတ်နိုင် မွေးနေ့အထိမ်းအမှတ်အဖိုက် AA က လွှတ်ပီးခပါရေ။ လက်ရှိမှာ ဗိုလ်ချုပ်ထွန်းမြတ်နိုင်၏ 47 နှစ်မြောက် မွေးနေ့အထိမ်းအမှတ်အဖိုက် AA က လွှတ်ပီးခရေ လူစုစုပေါင်းစွာ 98 ယောက် ရှိလာဟာပျဉ် ဖိုက်ပါရေ။ နောက်သတင်းတစ်ပုဒ်ကတော့ခါ စစ်ကြောင်းထိုးလာရေ အကြမ်းဖက်မြန်မာစစ်တပ်နှင့် အာရက္ခတပ်တော် AA ရို့အကြား ကျောက်ဖြူမြို့နယ်မှာ နှစ်ရက်ဆက်တိုက် တိုက်ပွဲပြင်းပြင်းထန်ထန် ဖြစ်ပွားပြီးရေနောက် စစ်တပ်စစ်ကြောင်းစွာ ပြိုကွဲလာဟာပြီးကေ ဖရိုဖရဲ ပြန်ကွဲလာဟာရေလို့ ဒေသတွင်း စစ်ရေးသတင်းမြစ်တစ်ခုက နရိန္ဒြကို ပြောပါရေ။ အင်အား 200 ကျော်လောက်နှင့် ထိုးစစ်ဆင်လာရေ မြန်မာစစ်တပ်စစ်ကြောင်းနှင့် AA ရို့စွာ ချောင်းဝနှင့် သိုင်းချောင်းရွာ ပတ်ဝန်းကျင်ရို့မှာ နိုဝင်ဘာလ 8 ရက်နေ့ကနေစလို့ တိုက်ပွဲပြင်းထန်ခရေလို့ သိရပါရေ။ ယက နိုဝင်ဘာလ 9 ရက်နေ့ကခါ သိုင်းချောင်းဖက်က စစ်ကြောင်းကို AA က ထိုးဖောက်တိုက်ခိုက်ခရေအတောင်နှင့် ကြိရီလီ ပစ်ကူပီးနေရေကြားက စစ်တပ်စစ်ကြောင်း ပြိုကွဲလာဟာပြီးကေ နေရာအများအပြားကို ပြန်ကွဲလာဟာရေလို့ ဆိုပါရေ။ တချို့စစ်သားတိစွာ ချောင်းဝဖက်ကို ဆုတ်ခွာပြီးကေ ယင်းမှာရှိရေ စစ်တပ်နှင့် ပူးပေါင်းလာဟာရေလို့ ပြောပါရေ။ ချောင်းဝရွာဖက်ကို ဖရိုဖရဲ နောက်ဆုတ်ကတ်ရေအချိန်မှာ AA က လိုက်လို့တိုက်ခိုက်ခရေအတောင်နှင့် တိုက်ပွဲစလို့ ဖြစ်ပွားခရေလို့ ဆိုပါရေ။ မြန်မာစစ်တပ်စွာ AA ကို လေကြောင်းကနေ ဂျက်ဖိုက်တာတိ ဒရုန်းတိနှင့် ပြင်းပြင်းထန်ထန် တိုက်ခိုက်ခရေပိုင် မြေပြင်ကနေလို့လည်း လက်နက်ကြီးတိနှင့် ဆက်တိုက်ပစ်ခတ်စွာ တပ်ရင်းအထိုင်စခန်းတိကလည်း လက်နက်ကြီးတိနှင့် ပစ်ကူပီးစွာတိ လုပ်ခရေအတောင်နှင့် တိုက်ပွဲစွာ ပြင်းထန်နေရေလို့ နောက်ထပ်သတင်းမြစ်တစ်ခုကလည်း ပြောခပါရေ။ အရာသတင်းတစ်ပုဒ်ကတော့ခါ ပုဏ္ဏားကျွန်းမြို့နယ်က ယိုတရုတ်ရွာ ဗုံးကြဲခံရမှုဖြစ်စဉ်အတွင်းက ဒဏ်ရာပြင်းထန်ရေ အမျိုးသမီးတစ်ယောက် ယကခါ ထပ်လို့သေဆုံးခရေလို့ သိရပါရေ။ ဒဏ်ရာပြင်းထန်လို့ သေလာဟာရေ အမျိုးသမီးကတော့ခါ ယိုတရုတ်ရွာက အသက် 33 နှစ်အရွယ် ဒေါ်အေးငြိမ်းချို ဖြစ်ပါရေ။ သူစွာ ဒဏ်ရာပြင်းထန်ရေအတောင်နှင့် ဆေးကုသမှုခံယူနေရင်းနှင့် ယက နိုဝင်ဘာလ 9 ရက်နေ့မှာ သေဆုံးလာဟာစွာ ဖြစ်တယ်လို့ လူမှုကူညီရေး ဆောင်ရွက်နေရေ လူတိပါးကနေ သိရပါရေ။ ယိုတရုတ်ကျေးရွာကို ပြီးခဲ့ရေ နိုဝင်ဘာလ 9 ရက်နေ့ မိုးထ 11 နာရီခွဲလောက်ကခါ အကြမ်းဖက်လေတပ်က ဂျက်ဖိုက်တာနှင့် လာလို့ ဗုံးကြဲခရေအတောင်နှင့် အမျိုးသားနှစ်ယောက်နှင့် အမျိုးသမီးသုံးယောက် စုစုပေါင်းငါးယောက် သေဆုံးခပြီးကေ ဒဏ်ရာရရေလူ ခြောက်ယောက်အထိ ရှိခါပါရေ။ လားရှိုးမှာ ဒေါ်အေးငရင့်ချို ထေးလို့ သေဆုံးခါရေအတော်နန့် ယိုတရိုးတော့ ဗုံးကြဲခံရမှု ဖြစ်စဉ်အတွင်းမှာ သေဆုံးရေလူ ခြောက်ယောက်အထိ ရှိလာပြီးကေ ဒဏ်ရာရရေလူ ခုနစ်ယောက် ရှိရေလို့ သိရပါရေ။ နောက်သတင်းတပုဒ်ကတော့ခါ မြောက်ဦးခရိုင်အတွင်း ခိုးရာပါ ဆိုင်ကယ်တိကို အာရက္ခပြည်သူ့တော်လှန်ရေးအစိုးရ၏ ဒုလဲတပ်ဖွဲ့ဝင်တိက ပိုင်ရှင်တိပါးကို ပြန်လို့ လွှဲပြောင်းအပ်နှံပီးခါရေလို့ သိရပါရေ။ ယင်းခိုးရာပါ ဆိုင်ကယ်တိကို ပိုင်ရှင်တိပါးကို ပြန်လို့ လွှဲပြောင်းအပ်နှံစွာကို ယက နိုဝင်ဘာလ 9 ရက်နေ့ခါ အခမ်းအနားပြုလုပ်ပြီးကေ အပ်နှံခါစွာ ဖြစ်တီလို့ APN သတင်းမှာ ဖော်ပြထားပါရေ။ ပြန်လို့ လွှဲပြောင်းအပ်နှံခါရေ ဆိုင်ကယ်စွာ 10 စီး ဖြစ်ပြီးကေ မြောက်ဦးခရိုင်ဖြစ်တေ မြောက်ဦး၊ ကျောက်တော်နန့် မင်းပြားမြို့နယ်ရို့က ဆိုင်ကယ်တိ ဖြစ်တီလို့ သိရပါရေ။ ယင်းဆိုင်ကယ်တိကို ပြန်လို့ လွှဲပြောင်းအပ်နှံပီးရေ အခမ်းအနားကို ဆိုင်ကယ်ပိုင်ရှင် ခြောက်ယောက်သာ တက်ရောက်နိုင်ခါပြီးကေ ကျန်ရေ လေးယောက်၏ ဆိုင်ကယ် လေးစီးကို အချက်အလက်အပြည့်အစုံနန့် လာရောက်ထုတ်ယူနိုင်ရေလို့လည်း ဒုလဲတပ်ဖွဲ့က ကြေညာထားပါရေ။ ပြီးခါရေ ဖေဖော်ဝါရီလ 20 ရက်နေ့ခါလည်း ဒုလဲအဖွဲ့စွာ မင်းပြား၊ မြောက်ဦးနန့် ကျောက်တော်မြို့နယ်ရို့က အခိုးခံလိုက်ရရေ ခိုးရာပါ ဆိုင်ကယ် 25 စီးကို ပိုင်ရှင်တိပါးကို ပြန်လို့ လွှဲပြောင်းအပ်နှံပီးခါပြီးပါရေ။ အရာသတင်းတပုဒ်ကတော့ခါ အာရက္ခတပ်တော် AA သိမ်းပိုက်ထားရေ ရခိုင်ပြည်ကို အကြမ်းဖက် မြန်မာစစ်တပ်က ရုရှားဒရုန်း 400 ကျော်ပါရေ သိန်း 5 မောင်း စစ်ဆင်ရေးနန့် တိုက်ခိုက်သိမ်းပိုက်ဖို့ရန် ဖြစ်တီလို့ စစ်လော်ဘီတယောက်က ရုပ်သံဖိုင်နန့် ဝါဒဖြန့် ခြိမ်းခြောက်လာပါရေ။ ယင်းရုပ်သံဖိုင် ထုတ်လွှင့်စွာမှာ မြန်မာ့တပ်မတော် ဒရုန်းတပ်ဖွဲ့၏ စွမ်းရည်ကို တုရဖို့ရန် ဖြစ်ကြောင်း၊ တပ်မတော်သား ရုရှားပြန် ဒရုန်းပညာရှင်တိနန့် ပြည်တွင်းဒရုန်းပညာရှင်တိ စုစည်းဖွဲ့စည်းထားရေ ဒရုန်းပညာရှင် အယောက် 440 ပါရေ တပ်မတော်အထူးဒရုန်းတပ်ရင်းက ရခိုင်ပြည်သိမ်း သိန်း 5 မောင်း စစ်ဆင်ရေးနန့် တိုက်ခိုက်သိမ်းပိုက်ဖို့ရန် ဖြစ်တီလို့ ရေးသားထားပါရေ။ ယင်းစစ်ဆင်ရေးမှာ စစ်လက်နက်တိ ဗုံးသီးတိ တပ်ဆင်ထားရေ ရုရှားလုပ် ဒရုန်းပေါင်း 400 ကျော် ပါဝင်ရေလို့ ပြောထားပါရေ။ ယင်းအပြင် သိန်း 5 မောင်း စစ်ဆင်ရေးကို ကြည်းတပ်၊ လေတပ်၊ ရေတပ်နန့်တဒူ ဆင်နွှဲပနာ AA ကြီးစိုးနီရေ ရခိုင်ပြည်ကို ပြန်လို့ တိုက်ခိုက်သိမ်းပိုက်ဖို့လို့ ဆိုထားပါရေ။ ဒရုန်းတပ်၏ အားသာချက်စွာ မိုင်ချီအကွာက ထိန်းချုပ်ရေ စစ်သည်တိအနေနန့် စစ်မြေပြင်ကို လာဖို့မလိုပဲ ထိခိုက်မှုမရှိစေပဲ ဝေဟင်ပေ 1000 အကွာကနေ ပျံသန်းရေ ဒရုန်းတိကနေ စိတ်ကြိုက် ပစ်ခတ်နိုင်စွာ ဗုံးကြဲနိုင်စွာ ဖြစ်တီလို့ ဆိုပါရေ။ ယင်းအပြင် စစ်ကူလိုက်စွာမှာ အမြန်ဆုံး ရောက်ရှိတိုက်ခိုက်နိုင်ရေ ဒရုန်းတပ်၏ ရောက်နိုင်စွမ်းအားနန့် ကျည်ဖျက်စွာ ဗုံးသီးဖျက်စွာကို ပိုလို့ ထိရောက်စေဖို့ ရုရှားလုပ် Ilyushin ထောက်ပို့လေယာဉ်ကြီးတိက ဝေဟင်ထောက်ပို့ထိန်းချုပ်ဌာနတိအဖြစ် ဆောင်ရွက်ပီးဖို့ ဖြစ်တီလို့ ဆိုပါရေ။ မြေပြင်ထိန်းချုပ်ထောက်ပို့ဌာန မလိုပဲ မြန်မာနိုင်ငံအနှံ့ကို နာရီပိုင်းအတွင်း တိုက်ခိုက်နိုင်ရေ အားသာချက်ရှိကြောင်း၊ ကမ္ဘာ့ပထမဆုံး ဒရုန်းတပ်သုံး သူပုန်ချေမှုန်းခြင်း စစ်ဗျူဟာကို ရခိုင်စစ်မြေပြင်မှာ မကြာခင် တုရဖို့ရန် ဖြစ်တီလို့လည်း ဖော်ပြထားပါရေ။ ရခိုင်ပြည်သူတစ်ရပ်လုံး အဖိနှိပ်ခံဘဝက လွတ်မြောက်ရေးအတွက် မိမိတို့ ဘိုးဘွားပိုင် ရခိုင်မြေထဲမှာ တရားသော ခုခံတော်လှန်စစ်ပွဲကို ဆင်နွှဲရေ အကြမ်းဖက် AA ကို ဒရုန်း 400 ကျော် ပါဝင်ရေ သိန်း 5 မောင်း စစ်ဆင်ရေးနန့် တိုက်ခိုက်နှိမ်နင်းဖို့ရန် ဖြစ်တီလို့ ထုတ်လွှင့်လာရေ ရုပ်သံဖိုင်စွာ စစ်ကော်မရှင်၏ စစ်ရေးလျှို့ဝှက်အစီအစဉ်ထက် စစ်တပ်လော်ဘီတယောက်၏ ဝါဒဖြန့်မှု သက်သက်သာ ဖြစ်နိုင်ကေလည်း သတိထားသင့်ရေလို့လည်း စစ်ရေးလေ့လာသုံးသပ်ရေလူတယောက်က ပြောပါရေ။ ဒေန့တော့ နောက်ဆုံးရရှိထားရေ သတင်းတိကို ထုတ်လွှင့်ပီးခါစွာပါ။ နရင်းဇရပ်က ထုတ်လွှင့်ရေ ရေဒီယိုအစီအစဉ် ဒေမှာပဲ ပြီးဆုံးခါပါဗျ။ အကြွင်းဦး ရေဒီယိုအစီအစဉ်ကို အပတ်စဉ် တနင်္လာ၊ ဗုဒ္ဓဟူးနန့် သောကြာနေ့ ညစဖာ 8 နာရီအချိန်မှာ ထုတ်လွှင့်ပီးနီစွာ ဖြစ်ပြီးကေ တနင်္ဂနွေနေ့မှာတော့ခါ မိုးတပတ် 9 နာရီမှာ ထုတ်လွှင့်ပီးနီစွာ ဖြစ်ပါရေ။ တနင်္ဂနွေနေ့ ထုတ်လွှင့်ရေ ရေဒီယိုအစီအစဉ်မှာတော့ခါ ပရိသတ်တိ တောင်းဆိုထားရေ တေခေါင်တိအထဲက တပုဒ်ကို ရွေးချယ်ပြီးကေ ထုတ်လွှင့်ပီးနီမှာရေ။ ယွန်နန့် ကိုယ်တောင်းဆိုချင်ရေ တေခေါင်ကို နရင်းဇရပ် TV News Chat Box မှာ message ပို့ပနာ တောင်းဆိုနိုင်ပါရေ။ နားသောတဆင်ခါခဲ့တေ ပရိသတ်တိအားလုံး ကိုယ်စိတ်နှစ်ဖြာ ကျန်းမာချမ်းသာခဲ့ပါစေလို့ အကြွင်းဦး နရင်းဇရပ် ဝိုင်းတော်သားတိက ဆုမွန်ကောင်း တောင်းပီးလိုက်ပါရေ။